କର କରୁଣା କମଳ ନୟନ, କରୁଅଛି ସ୍ତୁତି ତମ ଚରଣ। ଇମା କର ଦୁଇ ଯୋଡ଼ି ଗରୁଡ଼ ପଛେ। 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 ଜଣାଉଛି ଜଗା ମୁଖତି ମତେ କମଳ ବିଳାସ ହରି। ରତ୍ନ ସିଂହାସନେ କରିଛ ବିଜୟ ଦୀନବନ୍ଧୁ, ଦୀନବନ୍ଧୁ। ପ୍ରଭୁ ଏ ସଙ୍କଟୁ କର ପାରି ଦୀନବନ୍ଧୁ। ନାଇଁ, ନାଇଁ, ଢୁଲିଆ, ଆମର ଇ ଭଗବାନ ସଭାରେ ମେ ଯାହାଙ୍କୁ ଡାକବ ତମେ ତାହାଙ୍କୁ ନି ଡାକବାର୍। ବୋଇଲେ? ଆରେ କଥାରେ ଅଛେ ନନି। କାଁ ଅଛେ? ଆମେ ଗ୍ରାମକେ ଆଇଛୁଁ ବୁହେ। ହଁ। କାହାକେ ଅନୁମତି ମାଗବାର କଥା ଜାଣିଛ? କାହାକେ? ଆଗ ଇ ପ୍ରଥମେ ବନ୍ଦଇ, ଆଗ ଇ ଧରତୀ ମାତା, ଦ୍ୱିତୀୟ ବନ୍ଦାମି ଗ୍ରାମ ଦେବତା। ଆଗ ପ୍ରଥମେ ବନ୍ଦଇ ଧରତୀ ମାତା, ହଁ। ଦ୍ୱିତୀୟ ବନ୍ଦାମି ଗ୍ରାମ ଦେବତା। ଇମା ତୃତୀୟ ବନ୍ଦଇ ଆଖଡ଼ା ଶାଳ। ହଁ, ଇମା ତୃତୀୟ ବନ୍ଦଇ ଆଖଡ଼ା ଶାଳ। ଆଗ ପଞ୍ଚମେ ବନ୍ଦଇ ଅଷ୍ଟଦିକପାଳ, ଷଷ୍ଠରେ ହର ଗୌରା। ଷଷ୍ଠରେ ବନ୍ଦିଲି ମାତା ରୁଦ୍ରକାଳୀ। ମାହେଶ୍ୱରୀ। ଏବଂ ସପ୍ତମରେ ବସୁନ୍ଧରା। ଏ ବୁହେନ୍, ଆରେ ଅଷ୍ଟମେ ବନ୍ଦାମି, ଇ ଅଷ୍ଟ ମାଳିକା, ଅଷ୍ଟଭୁଜ ଦିଗ ଦିଅ ମାଳିକା। ନବମେ ବନ୍ଦଇ ନବଗ୍ରହକୁ। ନବମେ ବନ୍ଦଇ ନବଗ୍ରହକୁ। ଇମା ନବମେ ବନ୍ଦଇ ନବଗ୍ରହକୁ। ନବମେ ବନ୍ଦଇ ନବଗ୍ରହକୁ। ଦଶମରେ ଦଶ ଅବତାରଙ୍କୁ, ଏକାଦଶେ ନାରାୟଣ। ଆଗ ଦ୍ୱାଦଶେ ବନ୍ଦିଲି ଶରଣାଗତ ଗଲି। ଆଗ ଦ୍ୱାଦଶେ ବନ୍ଦିଲି ଶରଣାଗତ ଗଲି। ସାଧୁ ଜନେ ଆଜ୍ଞା ହୋ ଗୁରୁ ଦେବତା ବ୍ରାହ୍ମଣ। ଏ ଢୁଲିଆ ପିଲା ଗୋ, ସେ ମିଶ୍ର ଭାଇ କଳାର ସମ୍ମାନ କରି କେତେ କୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି ଭଗବାନ। ହରି ବୋଲ। ସେଇ କାଲେଶ୍ୱର ବାବା, ହଁ। ତାଙ୍କର ଜୀବନ ଚଲା ପଥ ସୁମୁଲକନ୍ତ ଭଗବାନ। ହରି ବୋଲ। ଆଉ ଆରେ, ହରି ବୋଲ। ଯେ ନାଲ ନନି, ଦେଖ ତାହେଲେ ଭୂମାନ ସଭାରେ, ହଁ। କିପରି ଭାବରେ ଗୁହାରି କଲେ ମହାପ୍ରଭୁ ମହାଦେବ ଶୁନବେ ବୋଲେ। ଏ ବାଇ ଠାନେ। ହେଇ ଗୋ। ଏ ମା, ଏକ ମନ ଏକ ଚିତ୍ତରେ ଗଲେ ଯିବି ବାବା ଶୁନବେ। କ୍ୟା ବୋଇଲ ଢୁଲିଆ? ଏକ ମନ ଏକ ଚିତ୍ତରେ ଯିବାକେ ପଡବା। ଆମର ଏଇ ଭଗବାନ ସଭାରେ, ହଁ। ତାହେଲେ ଏକ ମନ ଏକ ଚିତ୍ତରେ ଡାକଲେ ଭଗବାନ ଶୁନବେ ବୋଲ। ବାସ୍, ବାସ୍। ସେଥିପାଇଁ କବି କହିଦେଇଛନ୍। କାଁ ବୋଲିଛନ୍? କ୍ୟା ବୋଲେ ଜାନିଛ ମାମୁ? ହଁ। ଭକ୍ତିରେ ପ୍ରୀତି ନାହିଁ ଯାର, ସେ କାହୁଁ ପାଏ ମୋ ପୟର। ବେଶ, ବେଶ। ଆଗୋ ମାମୁଁ, ଭକ୍ତି ସ୍ୱରୂପେଣ ଭୁବନମ୍। ହଁ। ଭଗବାନକେ ଭକ୍ତି ହିସାବେ ଡାକଲେ ଶୁନବେ ବଲ। ବେଶ, ବେଶ। ଆର୍ ପଦେ କେଁ ବୋଲି ଲେଖିଲେ ଜାନଛ? ତମେ ଭକ୍ତିରେ ଡାକବ ବୋଲେ ସିନା ଶୁନବେ ଗୋ। ନି ହେଲେ? ଆରୁ ତମେ ଡାକୁଛନ ବୋଲବାର ତମର ମୁହଁକେ ଅଲଗା କରବ ଯେ ବାବା ଶୁନବେ କେଁ? ଆଗୋ, ମନ ଥିବା ପାଖେ, ହଁ। ସେ ପ୍ରଭୁଙ୍କୁ ମୁଡ଼ିଆ ମାରବ ଲାଖେ। ହଁ, ହଁ। ବାବାକେ ମୁଡ଼ିଆ ମାରୁଛେ ବୋଇଲେ କେଁ କରବ? ହେ, ତମର ମନ ତ ଅଲଗା ଆଡ଼େ ଥିବା ବୋଲ। ଥିବା। ଓ ବାବା ନାଇଁ ଶୁନନ୍ ବୋଲ। ନାଇଁ ଶୁନନ୍, ନାଇଁ। ସତେ କେଁ? ଓ, ତମର ପାଟିଟା ଆସିଗଲା ବୋଲ। ଆଗୋ ଲାରି ଲା, ଲାରି ଲା, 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 ଲାରି, ଲାରି ଲା। ଆଉ ସେ ସୁରେଶ ଗୁରୁ ଆଜ୍ଞାଟା ଟିକେ ଗାମା, ଯେହେତୁ ତମର ପାଟିକେ ଆସିଯାଇଛେ। ଯାହା ହେଲେ ମାମୁଁ ସଲକେଇ ନେବ। ଆଗୋ ଲାରି ଲା, ଲାରି ଲା, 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 ଲାରି, ଲାରି ଲା। ଲାରି ଲା, ଲାରି ଲା, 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 ଲାରି, ଲାରି ଲା। ରେ ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର। ରେ ଆନି ଅଛେଁ ଗୋ ମୁଇଁ ବେଲ ପତର, ଆସି ଅଛେଁ ମା ମୁଇଁ ଜାଳି ଜାଗର। ଆନି ଅଛେଁ ଗୋ ମୁଇଁ ବେଲ ପତର, ଆସି ଅଛେଁ ମା ମୁଇଁ ଜାଳି ଜାଗର। ବର ଦେବେ ବଲି ମତେ, ବର ଦେବେ ବଲି ମତେ, ବର ଦେବେ ବଲି ମତେ। ଗୋ ମାମୁଁ, ଆଗୋ ବର ଦେବେ ବଲି ମତେ ପାର୍ବତୀ ବର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର। ମାମୁଁ ଗୋ। ଆଗର ରତ କର ହଲା ଚିଲା ନେ ଧ ତ ଗୋ। କାଁ ହେଲା ଯେ ଗୋ? ପ୍ୟାସେଞ୍ଜର ଆଲା ବୋଲେ ହଲା ଚିଲା। ପ୍ୟାସେଞ୍ଜର। ହୟ। କପଡ଼ା ଢିଲା କରିଦିଅ, ଯେ କୁଚବା ଭିତରା। ଯେ ଢୁଲିଆ ପିଲା ଗୋ, ହାଁ? ସେଇ ଆଜ୍ଞା ମିଷ୍ଟର ଭାଇମାନେ, ହଁ। କଳାର ସମ୍ମାନ କରି କେତେ ଗୋଟି ଭାରତ ମୁଦ୍ରା ପଦକ ଛାନ୍ତି ଗୋ, ହାଁ? ହରି ବୋଲ। ସେଇ ଶିବ ସେବାରେ ମତ ହୁଅନ୍ତି ଗୋ, ହାଁ? ହରି ବୋଲ। ଆଉ ଆରେ, ହରି ବୋଲ। ସେ ତମର ମହାତ୍ମା ଶୁନଲେ କେ ଗୋ ମାମୁଁ? ଏ ମା, ମହାପୁରୁଷ ମହାପୁରୁଷ ତଥାପି ନାଇଁ ଶୁନବାର ତା। ତଥାପି ନାଇଁ ଶୁନବାର। ଭଲକେ ଡାକ, ରୋଷେଇ ବସେଇ କରି। ହଲୋ ବହୁ। ବାବା। ଦେଶର ପଞ୍ଚାୟତର ସରପଞ୍ଚ ଯାଇଥିଲେ। ହଁ। ଆରେ ଏମାନକେ 20 ଟଙ୍କା ଦେଇଛନ୍। ହଁ, ହଁ। ହେଲେ ତାଙ୍କର ନାମରେ ବି ହରି ବୋଲ। ହରି ବୋଲ। ଆଉ ଥରେ। ହରି ବୋଲ। ଆଉ ଥରେ। ହରି ବୋଲ ବୁହେନ। ଆଗୋ ଆଣିଛେ ଯୋଡ଼ା ନଡ଼ିଆ ହେ ଶିବ ବଲି। କେନେ ଗଲ ଭୋଳାନାଥ ଗଲ କେ ଭୁଲି। ଆଣିଛେ ଯୋଡ଼ା ନଡ଼ିଆ ହେ ଶିବ ବଲି। କେନେ ଗଲ ଭୋଳାନାଥ ଗଲ କେ ଭୁଲି। ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ। ଏ ବୁହେନ, ଆରେ ବରଜ ଭାବୁଛେ ଗୀତ ଦେବେ କେ ବର। ଆଜି ପରା ଯିବି ମୁଇଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର, ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର। ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ନାମ ବିନୁ ସଂସାରରେ ନାହିଁ ପ୍ରତିକାର। ଆଚ୍ଛା। କ୍ୟା କରବା, ଏଇ ନୂଆ ନୂଆ ଭେଟ ପଡ଼ିଛୁନ୍। ହଁ। ତାହେଲେ ଟିକେ ପାଲିଆ ଟିକେ ଧରିଥିବ ବୁଝେ। ହଁ, ଏଇଟା ସବେ ନୂଆ କିନି ଗୋ। ସବୁ ନୂଆ ମାମୁ। ହଏ, ହଏ, ହଏ। ତୁମ ଲାଗି ଖାଲି ନୂଆ ବୋଲ। ହଏ, ହଏ। ସତେ କେଁ? ହଏ। ଏରି, ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର। ହଁ। ନାମ ବିନୁ ସଂସାରରେ ନାହିଁ ପ୍ରତିକାର। ବାସ୍, ବାସ୍। ଜଗତରେ ଯେତେ ବି ନାମଧାରୀ ଅଛନ୍ ମାମୁ, ହଁ। ଜଗତରେ ଯେତେ ବି ନାମଧାରୀ ଅଛନ୍, ସମଗ୍ର ଗୁଟେ ଗୁଟେ ଜୀବ ଅଛେ। ବାସ୍, ବାସ୍, ବାସ୍। ସେଇ ଡଙ୍ଗର ପାହାଡ଼ ପର୍ବତ ମଧ୍ୟ ଜୀବ ଅଛେ ମାମୁ। ହଁ। ହେଥିରେ କବି ମାନେ ପ୍ରମାଣ ଦେଇଗଲେ। କାଁ ବୋଲେ? ଯେନ୍ଟା ନାମ ସେଟା ବ୍ରହ୍ମ, ହଁ। ଯେନ୍ଟା ବ୍ରହ୍ମ ସେଟା ନାମ। ନାମ। ଏରି, ସେଥିପାଇଁ କବି ଲେଖି ଦେଇଗଲେ। କାଁ ବୋଲି ଲେଖିଲେ? ସେହି ଚନ୍ଦା ସ୍ୱାମୀ ଲେଖିଦେଲେ। ତେଲେ କେଁ ବୋଲେ ଜାଣିଛ ବୁହେ? କାଁ ବୋଲେ ଲୋ? ଆରେ ଆଉ ଏଣିକି ରେ ମନ, ଭୁଲୁ କାହିଁକି ରେ ମନ? ଭୁଲୁ କାହିଁକି? ଏ ମନ ଉଡୁଛି କାଳ ଚଞ୍ଚଳ, ଜଣା ନାହିଁ କି ରେ ମନ, ଜଣା ନାହିଁ କି? ଆରେ ଉଡୁଛି କାଳ ଚଞ୍ଚଳ, ଜଣା ନାହିଁ କି ରେ ମନ, ଜଣା ନାହିଁ କି? ଦେ ଗୋ। ହଁ, ହଁ। ଆମର ୟୁଟ୍ୟୁବ ବାଲେ ମନ ଦୁଃଖ କରୁଛନ୍ ଗୋ। କେଁ ହେଲା ଯେ? ହେ ଆଡ଼େ ଦେଖ, ହେ ଆଡ଼େ। ଦେଖ। ହଏ। ଯେ ଢୁଲିଆ ପିଲା ଗୋ। ରତକ ମତେ ବି କେନ୍ତା କେନ୍ତା କରବେ କାଁ ଯେ? ହଁ, କର ଯେନ୍ତା କରବାର କଥା ଆଜେ ତ ଆର୍ କାଁ। ଏ ବୁଆ, ଧନ୍ଦା ଥି ପଲା କା ବୁଆ?